መርሐባ ብኩም ወደለ ዲበ ህሌኩም ቃድር ሰላመትነ ትብጽሐኩም ሓይሳም ወሓይሳት መተቅብለትነ ዮም 16 ጁን 2026 ቱ። ናይለ ሳዐት አክባር ቀበት ዐድ ወካርጅ እግል ልትቀደም ቱ፣ ከማይዱ በረስ አክባር እግል አስተብዴ። ሳብተት ሰፋረት ደውለት ኤረትርያ እት መነዘመት ምጅልስ ቅራን እት ጀኔቫ ከሊመት አስመዐት። እት ሙዴርየት ነቅፈ ለትትረከብ መድረሰት ፈንየት ዊና 118 ደረሳይ እብ ሸሃዳት አድሐረት። ዲብ አቅሊም ምግብ መናሰበት 20 ጁን አምዕል ሹሀዳ ኤረትርያ ወራታት ኬወ ሰርገላ። ዲብ አክባር ካርጅ ምን ንትዐዴ፣ ብሪጣንያ ዩራንዮም ስናይ አስክ ዩክሬን ከምሰል ነድአት አመረት። ህንድ ወስሎቫክያ እት ኩሉ መጃላት ሸራከተን እግል ለአዚዳ እተፈቀያ። B-52 ለነውዕየተ ጣይረት አሜሪካ እንደ ወድቀት ምን ደውሸሸት ሰማን ሙሳፍሪን ኩሎም ከም ሞተው ትሸርሐ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እብ ሳብተት ሰፋረት ደውለት ኤረትርያ እት መነዘመት ምጅልስ ቅራን አሰይደ ሶፍያ ተስፈማርያም ለትመረሐ ልኡክ ኤረትርያ፣ እት ዮም 15 ጁን እት ጀኔቫ እተ ገብአ ሓለት ሕቁቅ እንሳን ዲብ ኤረትርያ እበ ከስስ እተ ትቀደመ ተቅሪር ለገብአ ህድግ ከሊመት አስምዐት። ተፋሲል እለ ከበር ምን ሓምድ አቡበከር እግል ልትቀደም ቱ። እብ ሳብተት ሰፊረት ደውለት ኤረትርያ እት ሙነዘመት መጅልስ ቅራን አሰይዳ ሶፍያ ተስፈማርያም ለትመረሐ ልኡክ ኤረትርያ፣ እት ዮም 15 ጁን እት ጀኔቫ እተ ገአ ሓለት ሕቁቅ እንሳን ዲብ ኤረትርያ እበ ከስስ እተ ትቀደመ ተቅሪር ለገአ ህድግ ከሊመት አስመዐት። ሰፊረት ሶፍያ እተ እግለ አስመዐት ከሊመት፣ እግለ እብ ቤት ጎማት ሕቁቅ እንሳን ለትቀደመ ተቅሪር ለተለዩ አግቡይ፣ አኪደት ለአለቡ ጽበጥ ወምን አማን ለሬመት ሐብሬ፣ ኤረትርያ እብ ደሚሩ ወጽበጡ ክም ኢትትከበቱ እት ሸሬሕ፣ ክም ደማን ለቡ ዔማት ወአርእስ ህድግ እግል ልግበእ ክም ኢትቀድር ወደሐት። ለተቅሪር ለአዳሌ ጀሀት እት ሕቡዕ ወደማን ለአለቡ ዔማት አሳስ እንደ ከሬት፣ እግል ሐብረ ናይለ ውሱቅ ሄራር ከደማት ዓፍየት፣ ተዕሊም፣ ደማነት ነብረ፣ ብንየት ተሓቲት፣ ክምሰሌሁመ ተጠውር እቅትሳድ እጅትማዕየት ለቦም ሙአሰሳት ሙነዘመት መጅልስ ቅራን ወብዕድ ሙነዘማት ወግም ብዙሕ ሰበት ኢተህይብ፣ እለ አማን እለ እት ተቅሪራ መዕነት ለቡ ሸክል እቡ ክም ኢትቀርብ እት ሸሬሕ፣ እብ መጆቡ እብ አሻካት ናይ ካርጅ ለልትቀደም ሸካዊ እንደ ኢልትጫሬ ክም ልትቀደም ሰፊረት ሶፍያ ሸርሐት። እት ደንጎበ ኤረትርያ ክእነ ለመስል እስባት ለአለቡ ሸካዊ እብ ትሉሉይ በልስ እቱ ክምሰል ጸንሐት እት ሸሬሕ፣ መደጋጋም እስባት እግል ልግበእ አው ህዬ ናይ አትካፍኦት ሸካዊ እት አማን እግል ልትበደል ክም ኢትቀድር ወደሐት። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ እት ሙዴርየት ነቅፈ ለትትረከብ መድረሰት ዳክልየት ፈንየት ዊና 42 አዋልድ ለብእቶም እት 18 ደረሳይ እት ዮም 14 ጁን እብ ሸሃዳት አድሐረት። ለትደሐረው እብ መጃላት አሳናይ መካይን፣ ካህርበት ወራታት ብናእ ክምሰልሁመ ነጃረት ወሕዳደት እግል ክልኤ ሰነት እብ ፍዕል ወሸረሕ ድራሰቶም ለታብዐው ቶም። ሙዲር ለመድረሰት ኡስታዝ ቃልኣብ ዘርኡ እተ ቀደመያ ክሊመት፣ ደረሰ ራክባሙ ለህለው ድሩስ እት ወራት ብናእ ወጠን ለቡቱ ዶር እት ሸርሕ እግል ወጠኖም ወሸዕቦም እብ መሰባል ክምሰል ከድሞ ለቡተ ሰእየት ሸርሐ። እት ውዛረት ተዕሊም ሙዲር ዓም ቅስም ቴክኒክ ወድራሰት ምህነት አሰይድ ተስፋይ ስዩም ህዬ፣ መድረሰት ፈንየት ዊና እተ ሐልፈ 36 ሰነት ለአፍሬቶም ሸባብ እት ለትፈናተ ድዋራት ዐድና ለልትሐመድ ካድም ሰርግሎ ክምሰል ህለው እት ሸርሕ ዘመናይ አላት እግል ለሀሌ እግላ መትሐሳር ልትከደም ክምሰል ህለ ሸርሐ። ወኪለት ለትደሐረው እብ ተረታ አሳስያይ ላቱ ዕልም ራክባም ክምሰል ህለው እት ተሐብር ወጠን ለትጠልቡ ዶር እግል ለአግዱ ዱልያም ክምሰል ህለው አከደት። እት ደንጎባ ለፈደበው ደረሳ ጀዋኢዝ ልትከበቶ እት ህለው እበ ትደሐረው ላፈራ ወራት እግል ዕፌ ትቀደማ። እት እቅሊም ምግብ እብ መናሰበት 20 ጁን አምዕል ሹሀዳእ ኤረትርያ ወራታት ኬወ ሰርገላ። እብ አሳስላ ዕልብ 35 ሰነት ዒድ ሕርየት እት ዐዶም እግል ለዐይዱ ለመጽአው ኤረትርይን ስካን ሆላንድ እት ዮም 11 ጁን እት መቃብር ምሔርበት አስመራ ከምሰልሁመ አንፋር ማሕበር ተዓውን ክፈል ዴሽ 85 ናይ በዲር ሸቃለ እስብዳልየት መርጅዕየት ሐሊበት ውዛረት ማልየት ወዐማር ወጠን እት ዮም 13 ጁን እት ሐረት እስብዳልየት ሐሊበት ዕጨይ ሼቀሮ ወነዳፈት ድዋር ወደው። ሕድ እበ ሸብህ እት ዮም 16 ጁን ሸቃለ ኤረቴል እት መቃብር ምሔርበት አስመረ ሕድ ለሸብህ ካድም ሰርገለው። እት መዲነት ከረን ሸዐብ ሸቃለ ሕኩመት ወአንፋር ዴሽ ለሻረከው እተ ኬወ ነዳፈት እት ዮም 13 ጁን ሰርገለት። ለእብ ሰዳይት ናይ መካይን ጽዕነት ለሰርገለ ወራት ፍገሪት ዐባይ ከም ትረከበት ምኑመ መቅርሐት ናይለ ሽቁል ሐበረው። መስኡል መታብዐት እዳረት ደዋይሕ አሰይድ በኪት ግብጣን እብ ተረቱ ለበርናምጅ እብ መዓወነት እዳረት እቅሊም ዐንሰባ ወመዲነት ከረን ከምሰል ነዘማ እት ሸርሕ ዶር መስኡሊን እዳራት ደዋይሕ ሜርሐት ዞናት ከምሰልሁመ ሜርሐት አፈርዓት ወመጃምዕ ጀብሀት ሸዕብየት እግል ድሞቅራጥየት ወዐዳለት ሐመዳ። እት መዲነት ከረን ለትትረከብ መአሰሳት ሂበት ከደማት ስያሐት፣ ትጃረት ወሰናዐት ከምሰልሁመ ብዕድ ሕድ ለሸብህ መአሰሳት ነዳፈት ድዋር እግል ልትአከድ እተ ገብእ ጅህድ እብ ፈዛዐት እግል ልሻርኮ ትፋቀዳ። መስኡል ፈረዕ ድዋር እቅሊም ዐንሰባ መሀንድስ ተስፈማርያም ገብረሂወት እብ ተረቱ ነዳፈት ለቡ ድዋር ሙጅተመዕ ዑፉይ ከምሰል ከልቅ እት ሸርሕ ወሳከት ዋጅብ ወጃህት ምን ገብእ ርዝቅ ሊሳረተ ላኪን ሕማም ወክስሐ ከምሰል ሰብብ አፍሀማ። እሊ ክነ ዲብ ህላ፣ እት ሙዴርየት ነቅፈ እዳረት ዳሕየት ማሬት እት ሕፍዘት ማይ ወትርበት ወድዋር ለረከዘ ኬወ ሰርገላ። ስካን እተ እግሉ ሀበው ረአይ ወራታት ሕፍዘት ማይ ወትርበት እት ረዝቆት ማይ ከርስ ወእተይ ሐርስ ተረት ዛይደት ሰበት ቡ። እሊ ወራት እሊ አስክ ከረም ተአነብት እግል ለአተላልዉ ከምሰልቶም አከደው። መርከዝ ሸትል ጸሮና በርናምጅ ሸትል እግል ልትዐወት ለተትሐዘ ሸትል እብ ብዝሔሁ ወነውዕየቱ እዱሉይ ከምሰል ህለ ተሐበራ። መስኡል በዐል ሰልጠት ዕጨይ ወሐይዋናት ከደን እተ ሙዴርየት አሰይድ ክብሮም ገብረዮሃንስ፣ ዝያድ 150,000 ሸትል ናይ 21 ጅንስ ዕጨይ እት መዳርስ፣ አካናት ዕባደት፣ መአሰሳት ሕኩመት ወብዕድ አካናት እቱ እግል ልሸተል ዱሉይ ከምሰል ህለ ሸርሐ። ምኤምራይ ዐማር ዕጨይ ሻብ አልአሚን መሕሙድ እብ ተረቱ፣ ለመርከዝ ሸትል ለልትሐመድ ካድም ሰርግል ምንማ ህላ፣ ለቡቱ መጋድዕ ምን ልርሀ ዝያድ እግል ልክደም ከምሰል ቀድር አፍሀማ። እትሊ መርከዝ ሸትል ጸሮና ዱሉይ ለሀለ ሸትል ምስለ ድዋራት ለናስብ ከምሰልቱ ህዬ ተአመራ። አስክ እላ ታብዑ ለጸናሕኩም አክባር ቅብዐት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። ነርሕበ ብኩም እብ ድግማን። ዲብ አክባር ካርጅ ምን ንትዓደ፣ ብሪጣንያ እተ ማጽአ ክልኤ ሰነት ዩራንዮም ስናዒ አስክ ዩክሬን ከምሰል ነድአት አመረት። ለምስዳር ክፈል ናይላ ቅወት ካህረበት ዩክሬን እግል ሰነዶት ለአመመት ናይ 280 ሚልዮን ዶላር እትፋቅየት ታ። ርኢስ ውዘራእ ብሪጣንያ ኬር ስታመር ወርኢስ ዩክሬን ቭላድሚር ዘለንስኪ እተ ሐልፈ ሳምን እት መዲነት ለንደን እተ ወደዎ ህድግ ቱ እሊ እትፋቅ እሊ ልትበጽሐ። እብ አሳስለ እትፋቅ ለትሰነዐ ዩራንዮም ዩራንኮ እበ ልትበህል እት ብሪጣንያ ለመርከዘ ሸሪከት ናይ ሕኩመት መአሰሰት ጣቀት ነወውየት ዩክሬን እግል ልትነደእ ቱ። እሊ ክነ ዲብ ህለ ርኢስ ውዘራእ ብሪጣንያ ኬር ስታመር እት ሩስያ መነዕ ሐዲስ ቀረራ። እተይ መጃል ብትሮል ሩስያ እግል ለሐውን ለአመመ መነዕ እት ጽዕነት ብትሮል ወጋዛት ለከድመ ባክራት እቱ ትጋብል ህላ። እብ አሳስ እሊ ዓም ዕልብ ናይላ ብሪጣንያ መነዕ ለወዴት እተን ናይ ሩስያ ባክራት ዝያድ 600 ባጽሐት ህለያ። ብሪጣንያ ቀደም እላ ዝያድ 3000 አፍራድ ወመአሰሳት ሩስያ መነዕ ቅርርት ከምሰል ዐለት ተሐብር። ህንድ ወስሎቫክያ እት ዮም 15 ጁን ዕላቀተን እት ኩሉ መጃላት ሸራከተን እግል አዚደ ተፈቀያ። እሊ እትፋቅ ለትበጽሐ ስሎቫክያ ዝያረት ሰጅል ለሀላ ርኢስ ውዘራእ ህንድ ናሬንድራ ሞዲ እት መዲነት ብራስሎቫ ምስል ርኢስ ውዘራእ ስሎቫክያ ሮበርት ፋኮ እታ እግል ወደው ህዱግ ቱ። ክልኢቶም ለሜርሐት እት መጃላት ድፋዕ፣ ትጃረት፣ ቴክኖሎጂ፣ ጣቀት፣ ተዕሊም፣ ፍጥር፣ ጋብሆት እርሃብ ወህድግ ሸዐብ ምስል ሸዐብ ለገብእ መዓወነት እግል ለአደቀብ ህድግ ዋስዕ ወደው። ርኢስ ውዘራእ ህንድ ናሬንድራ ሞዲ እተ እግሉ ሀበ ሸርሕ፣ ዕላቀት ክልኢተን ለደውለት እት ሸራከት ኩሉ መጃላት እግል ትትወቀል ለትነስአት ምስዳር እት ፍንገ ክልኢተን ለደውለት እት ትጠወር ትመጽእ ለህሌት መዓወነት ትርድት ለትወድሕ ከምሰል ተሐበረ። እምበል እሊ፣ ስሎቫክያ እት ህንድ እት መጃላት አምን መነዘመት ምጅልስ ቅራን ዕድውየት ሳብተት እግል ትጽበጥ ትቀድሙ ለህሌት ጠለብ ዝያድ ክምሰል ለአይዱ እብ ድግማን አከዳ። ርኢስ ውዘራእ ህንድ እት ስሎቫክያ ዝያረት ሰጅል ለሀላ ሐቆ 1993 እላ ናይ ሰልፍ ኢነቱ ታ። ናይ ደንጎበ ኸበር። B-52 ለነውዕየተ ጣኢረት አሜሪካ ዮም 15 ጁን እንደ ወድቀት ምን ደውሸሸት ሰማን ሙሳፍሪን ክሎም ከምሰል ሞተው ሸርሐ። ለጣኢረት ርቱብ ወራታት ጀርቤ እግል ቲደት ውላየት ካሊፎርንያ ምን ለልትረከብ መርከዝ ጣኢራት ሐቆለ ትበገሰት ብዙሕ እንዴ ትከልእ ከምሰል ደውሸሸቱ ልትሸረሕ ለህላ። ሰበብ ለብቆት እግል ልትደሌ አው እግል ልትአመር መርመራታት ገብእ ከምሰል ህላ ሰብ ሰልጠት ሐበረው። ምናታ ለመርመራታት ረስሚ እንደ ጫረ እግል ሸዐብ እግል ልትሸረሕ እስክ ስስ ወርሕ እግል ልጽናሕ ከምሰል ቀድር ልትሐበር ህላ። ናይ አሜሪካ ላታ ሸሪከት አፍርዮት ጣኢራት ፒዮንግ ክልኦት ምን ለአሪ ላገብኦ ሸቃልሃ ከምሰልቶም ተአከዳ። እሊ ክእነ ዲብ ህላ እተ ሕድ ለሸቢህ Tu-22M3 ለነውዕየተ ስትራቲጅየት ጣኢረት ህጁም ሩስያ እንደ ወድቀት ከምሰል ደውሸሸት ውዛረት ድፋዕ ሸርሐት። ለውዛረት እተ እግሉ አፍገረት ሸርሕ ለጣኢረት እት መትላማት ዲብ እንታ ለብቆት ከምሰል ሳድፈት ተሐብር ህሌት። ኩሎም አንፋር ለጣኢረት እብ አርዋሕቶም እብ ሰላም ከምሰል ነጀው ወለጀረ ከሳር ከምሰል ኢህላ እብ ተውሳክ ሸርሐ። ሰበብ ለብቆት እት መቶር ለሳደፈ እክ እግል ልግባእ ከምሰል ቀድር ልትሐበር። ሓይሳም ወሓይሳት መተቅብለትና፣ አርስ አኽባር እንደ ደገምና ክንሳራሕ ምንኩም። ሳብተ ሰፋረት ደውለት ኤረትርያ መነዘመት ምጅልስ ቅራን እት ጀኔቫ ከሊመት አስመዐት። እት ሙዴርየት ናቅፈ ለትትረከብ መድረሰት ፈንየት ዊና 118 ደረሳይ እብ ሸሃዳት አድሐረት። እት አቅሊም ምግብ መናሰበት 20 ጁን አምዕል ሹሀዳ ኤረትርያ ወራታት ኬወ ሰርገላ። ብሪጣንያ ዩራንዮም ስናዒ አስክ ዩክሬን ከምሰል ነድአት አመረት። ህንድ ወስሎቫክያ እት ኩሉ መጃላት ሸራከተን እግል አዚድ አተፈቀያ። B-52 ለነውዕየተ ጣኢረት አሜሪካ እንደ ወድቀት ምን ደውሸሸት ሰማን ሙሳፍሪን ክሎም ከም ሞተው ትሸርሐ። ግለ መታብዐትኩም ዲብ ሐምድ ግል ዮም ምሴት ዶሉይ ለዐለ አኽባር ቀበት ዐድ ወካርጅ ዲብ እለ ነአተምም። ምስል ለተሌ በርናምጅነ ምሴት ኬር ወበርከት።